ܠܘܟܘܢ، ܐܢܐ ܡܢ ܦܢܝܬܐ ܕܫܪܒܐ ܡܪܚܝܠ، ܝܘܢ ܡܢܝܘܬܐ، ܣܕܪܐ ܬܡܝܢܝܐ، ܡܛܝܐ ܝܘܚ ܛܘܦܣܐ ܕܬܠܬܐ ܡܢ ܡܠܘܐܐ ܕܣܒܝܗܘܬܐ ܕܬܪ̈ܝܨܐ. ܫܩܠ ܠܢ ܛܘܦܣܐ ܕܚܕ ܘܛܘܦܣܐ ܕܬܪܝ ܝܗܘܐ ܕܐܟܝ ܗܘܐ ܠܢ ܬܪܝ ܬܪ̈ܝܨܐ ܒܚܘܝܢܝܬܐ ܕܙܘܝܬܐ ܓܘܝܐ، ܙܘܝܬܐ ܐܟܘܬܝܐ ܘܙܘܝܬܐ ܡܬܚܠܦܢܐ. ܒܚܘܝܢܝܬܐ ܡܘܕܝ ܐܡܪܝ، ܢܩܛܥ ܠܗ ܬܪܝܨܐ ܬܪܝ ܬܪ̈ܝܨܐ ܣܒܝܗ̈ܐ، ܟܕ ܟܠ ܡܢ ܬܪܝ ܙܘܝܬܐ ܓܘܝܐ، ܐܟܘܬܝܐ ܘܡܬܚܠܦܢܐ ܥܡ ܡܝܨܝ ܝܠܗ. ܘܕܙܘܝܬܐ ܓܘܝܐ، ܢܩܛܥ ܠܗ ܬܪܝܨܐ ܬܪܝ ܬܪ̈ܝܨܐ ܣܒܝܗ̈ܐ، ܟܠ ܡܢ ܬܪܝ ܙܘܝܬܐ ܓܘܝܐ ܠܚܕ ܣܘܦܐ ܕܬܪܝܨܐ ܡܬܓܡܪܝ، ܝܥܢܝ ܟܢܫܐ ܝܠܗ 180، ܐܘܐ ܝܗܘܐ ܛܘܦܣܐ ܕܚܕ ܘܬܪܝ. ܐܕܝܘܡ ܐܝܬܠܢ ܗܦܟܐ ܕܡܚܘܝܢܝܬܐ ܕܙܘܝܬܐ ܓܘܝܐ ܘܙܘܝܬܐ ܐܟܘܬܝܐ ܘܡܬܚܠܦܢܐ. ܐܢ ܚܙܝܬܘܢ ܓܘ ܟܬܒܐ ܦܐܬܐ ܕ169، ܐܝܬܠܘܟܘܢ ܚܕ ܣܘܪܓܕܐ ܗܝܒܠܘܟܘܢ ܒܚܘܝܢܝܬܐ ܫܪܛܐ ܕܣܒܝܗܘܬܐ. ܝܥܢܝ ܐܝܡܢ ܬܪܝ ܬܪ̈ܝܨܐ ܒܗܘܝ ܣܒܝܗ̈ܐ. ܚܘܝܢܝܬܐ، ܐܝܬܠܢ ܗܦܟܐ ܕܡܚܘܝܢܝܬܐ ܕܙܘܝܬܐ ܐܟܘܬܝܐ. ܢܩܛܥ ܠܗ ܬܪܝܨܐ ܬܪܝ ܬܪ̈ܝܨܐ ܓܘ ܝܕ ܫܘܝܐ، ܐܟܐ ܠܐ ܝܠܗ ܒܐܡܪܐ ܬܪ̈ܝܨܐ ܣܒܝܗ̈ܐ، ܣܒܒ ܐܚܢܝ ܡܒܝܢܚ ܐܝܡܢ ܒܗܘܝ ܣܒܝܗ̈ܐ. ܓܘ ܝܕ ܫܘܝܐ ܡܛܘܪܨ ܠܗ ܬܪܝ ܙܘܝܬܐ ܐܟܘܬܝܐ ܥܡ ܡܝܨܝ، ܟܕ ܬܪܝ ܬܪ̈ܝܨܐ ܒܣܒܗܝ. ܝܥܢܝ ܐܟܐ ܢܩܛܥ ܠܗ ܬܪܝܨܐ ܬܪܝ ܬܪ̈ܝܨܐ ܗܘܝ ܓܘ ܚܕ ܫܘܝܐ، ܝܥܢܝ ܠܐ ܗܘܐ ܠܝ ܚܕ ܫܘܝܐ ܐܚܪܢܐ، ܚܕ ܬܪܝܨܐ ܗܘܐ ܓܘ ܚܕ ܫܘܝܐ، ܚܕ ܓܘ ܚܕ ܫܘܝܐ ܐܚܪܢܐ. ܬܪܘܢܬܝ ܗܘܝ ܓܘ ܚܕ ܫܘܝܐ. ܘܡܛܘܪܨ ܠܗ ܬܪܝ ܙܘܝܬܐ ܐܟܘܬܝܐ ܥܡ ܡܝܨܝ، ܟܕ ܐܢܐ ܬܪܝ ܬܪ̈ܝܨܐ ܡܘ ܒܪܐ ܒܗ؟ ܦܝܫܝ ܣܒܝܗ̈ܐ. ܝܥܢܝ ܐܢ ܗܘܐ ܠܝ ܐܟܐ، ܩܛܥ ܠܗ ܐܘ ܬܪܝܨܐ، ܐܢܐ ܬܪܝ ܬܪ̈ܝܨܐ، ܐܢ ܚܙܝܬܘܢ ܠܐܟܐ ܒܪܫ ܪܣܡ، ܠܐ ܝܠܗ ܡܚܙܘܠܢ ܐܢܐ ܬܪܝ ܬܪ̈ܝܨܐ ܝܠܗ ܣܒܝܗ̈ܐ. ܐܝܡܢ ܒܗܘܝ ܣܒܝܗ̈ܐ؟ ܐܝܡܢ ܕܗܘܐ ܠܝ ܬܪܝ ܙܘܝܬܐ ܐܟܘܬܝܐ ܥܡ ܡܝܨܝ. ܝܥܢܝ ܐܝܡܢ 2 ܘ6 ܗܘܝ ܥܡ ܡܝܨܝ، ܝܢ 4 ܘ8 ܗܘܝ ܥܡ ܡܝܨܝ، ܝܢ 1 ܘ5، ܝܢ 3 ܘ7. ܬܪܝ، ܐܝܬܠܢ ܗܦܟܐ ܕܡܚܘܝܢܝܬܐ ܕܙܘܝܬܐ ܡܬܚܠܦܢܐ. ܢܩܛܥ ܠܗ ܬܪܝܨܐ ܬܪܝ ܬܪ̈ܝܨܐ ܓܘ ܝܕ ܫܘܝܐ، ܘܡܛܘܪܨ ܠܗ ܬܪܝ ܙܘܝܬܐ ܡܬܚܠܦܢܐ ܥܡ ܡܝܨܝ، ܟܕ ܬܪܝ ܬܪ̈ܝܨܐ ܒܣܒܗܝ. ܐܟܐ ܡܢ ܕܐܢܐ ܬܪܝ، ܡܘ ܚܙܝܐ؟ ܐܝܡܢ ܒܗܘܝ ܬܪܝ ܬܪ̈ܝܨܐ ܣܒܝܗ̈ܐ؟ ܐܝܡܢ ܕܩܛܥ ܠܗ ܬܪܝܨܐ ܘܡܛܘܪܨ ܠܢ ܬܪܝ ܙܘܝܬܐ ܐܟܘܬܝܐ، ܝܢ ܬܪܝ ܙܘܝܬܐ ܡܬܚܠܦܢܐ ܥܡ ܡܝܨܝ. ܝܥܢܝ ܐܦ ܐܟܐ ܐܢ ܦܘܠܛ ܠܢ 4 ܘ5 ܝܠܗ ܥܡ ܡܝܨܝ، ܐܢܐ ܝܠܗ ܡܬܚܠܦܢܐ. 3 ܘ6 ܝܠܗ ܥܡ ܡܝܨܝ، ܝܠܗ ܡܬܚܠܦܢܐ، ܡܥܢܝܐ ܕܐܢ ܬܪܝ ܬܪ̈ܝܨܐ ܡܘ ܦܝܫܝ؟ ܦܝܫܝ ܣܒܝܗ̈ܐ. ܬܠܬܐ، ܗܦܟܐ ܕܡܚܘܝܢܝܬܐ ܕܙܘܝܬܐ ܓܘܝܐ. ܢܩܛܥ ܠܗ ܬܪܝܨܐ ܬܪܝ ܬܪ̈ܝܨܐ ܓܘ ܝܕ ܫܘܝܐ، ܡܛܘܪܨ ܠܗ ܬܪܝ ܙܘܝܬܐ ܓܘܝܐ ܡܬܓܡܪܢܐ ܓܘ ܚܕ ܣܘܦܐ ܕܬܪܝܨܐ، ܬܪܝ ܬܪ̈ܝܨܐ ܒܣܒܗܝ. ܐܦ ܐܟܐ ܢܩܛܥ ܠܗ ܬܪܝܨܐ ܘܡܛܘܪܨ ܠܢ ܬܪܝ ܙܘܝܬܐ ܠܚܕ ܣܘܦܐ ܕܬܪܝܨܐ ܗܘܝ ܡܬܓܡܪܢܐ، ܝܥܢܝ ܟܢܫܐ ܗܘܐ 180، ܟܕ ܐܢ ܬܪܝ ܬܪ̈ܝܨܐ ܡܘ ܒܗܘܝ؟ ܒܗܘܝ ܣܒܝܗ̈ܐ. ܓܘ ܟܬܒܘܟܘܢ ܝܠܗ ܟܬܝܒܐ ܡܬܟܡܠܢ̈ܐ، ܝܠܗ نفس المندي، ܡܬܟܡܠܢ̈ܐ، ܡܬܓܡܪܢ̈ܐ ܕܪܣܬ ܝܠܗ. ܝܥܢܝ ܐܟܐ ܐܢ ܟܢܫܐ ܕ4 ܘ6 ܗܘܐ 180، ܡܥܢܝܐ ܕܐܢ ܬܪܝ ܬܪ̈ܝܨܐ ܕܐܟܝ ܒܗܘܝ؟ ܒܗܘܝ ܣܒܝܗ̈ܐ. ܟܢܫܐ ܕ3 ܘ5 ܗܘܐ 180، ܕܐܟܝ ܒܗܘܝ؟ ܒܗܘܝ ܣܒܝܗ̈ܐ. ܐܝܬܠܢ ܐܘ ܛܘܦܣܐ ܩܕܡܝܐ ܕܐܟܝ ܡܦܠܚܚ ܗܦܟܐ ܕܡܚܘܝܢܝܬܐ. ܐܢܐ ܡܚܘܝܢܝܬܐ ܕܐܟܝ ܡܦܠܚܚ ܠܗ ܓܘ ܫܪܝܬܐ ܕܣܘܐܠܐ ܕܝܗ. ܐܡܪܐ ܡܦܠܚ ܝܗܝܒܬܐ ܘܗܦܟܐ ܕܡܚܘܝܢܝܬܐ ܩܕ ܡܒܝܢܬ ܟܕ ܠܡܕ ܣܒܝܗ̈ܐ ܝܠܗ ܡܢ ܡܝܡ. ܝܥܢܝ ܐܟܐ ܡܘ ܛܠܒܐ ܡܢܢ؟ ܟܐ ܛܠܒܐ ܡܢܢ ܡܒܝܢܚ ܠܡܕ ܡܝܡ ܝܠܗ ܣܒܝܗܐ، ܬܡܐ ܝܠܗ ܣܒܝܗܐ. ܝܢ ܝܠܗ ܣܒܝܗܐ ܒܣ ܐܚܢܝ ܡܒܝܢܚ ܬܡܐ ܝܠܗ ܣܒܝܗܐ. ܡܘ ܝܠܗ ܗܝܒܐ ܠܢ ܠܐܟܐ ܓܘ ܐܠܦ؟ ܝܠܗ ܗܝܒܐ ܒܣ ܚܕ ܘܬܡܢܝܐ ܝܠܗ ܥܡܝܨܐ. ܚܕ ܘܬܡܢܝܐ. ܚܕܟܡܐ ܕܪܝܬܘܢ ܒܠܐ ܠܐܟܐ ܣܒܒ ܐܝܬ ܚܕܟܡܐ غلطة ܓܘ حل ܕܝܘܟܘܢ ܓܘ ܟܬܒܐ، فمركزيܬܘܢ ܠܐܟܐ ܡܕܪܣܝܬܘܢ غلطة. ܚܕ ܘܬܡܢܝܐ ܝܠܗ ܥܡܝܨܐ. ܐܢ ܐܟܐ ܚܕ ܘܬܡܢܝܐ. ܠܝܬ، ܠܐ ܚܕ ܘܠܐ ܬܡܢܝܐ ܝܠܗ ܙܘܝܬܐ ܡܬܚܠܦܢܐ ܡܢ ܚܕ ܙܘܝܬܐ ܐܚܪܬܐ. ܘܠܐ ܝܠܗ ܗܝܒܐ ܠܢ ܡܫܘܚܬܐ ܕܙܘܝܬܐ، ܘܠܐ ܐܝܬ ܝܠܗ ܓܘܝܐ. ܩܕ ܡܪܟܙܬ ܠܓܘܝܐ. ܘܠܐ ܕܝܠܗܝ ܠܗܘܢ ܡܫܘܚܝ̈ܬܐ ܕܙܘܝ̈ܬܐ ܓܘܝܐ ܩܕ ܥܒܕܚ ܠܗ 180 ܕܦܠܛܝ ܠܢ ܙܐ ܬܪܝ ܬܪܝ ܣܒܝܗ̈ܐ. ܐܟܐ ܡܘ ܝܠܗ ܐܢܐ ܬܪܝ ܙܘܝ̈ܬܐ، ܠܡܘ ܦܝܫܐ ܠܢ، ܐܢ ܕܠܐ ܡܨܚ ܗܘܝ، ܐܢ ܕܠܐ ܝܠܗ ܡܬܚܠܦܢ̈ܐ، ܘܐܢ ܕܠܐ ܝܠܗ ܓܘܝܐ، معناها ܕܝ ܒܚܙܚ ܠܗ ܡܢ ܒܝܢܝ، ܒܚܙܚ ܠܗ ܡܢ ܐܚܘܬܘܬܝܐ. ܝܠܗܝ ܠܢ ܚܕ ܐܘ ܬܡܢܝܐ ܥܡܝܨܐ. ܐܟܐ لازم ܚܙܬ ܙܘܝܬܐ ܗܘܝܐ ܥܡܝܨܬܐ ܡܢ ܚܕ ܡܢ ܕܐܢܐ ܬܪܝ ܘܗܘܝܐ ܐܚܘܬܘܬܐ ܡܢ ܕܗܝ ܐܚܪܬܐ. ܚܕ ܥܡܝܨܐ ܝܠܗ ܡܢ ܬܡܢܝܐ، ܒܐܬ ܟܬܒܬ ܠܗ ܚܕ ܓܗܐ ܐܚܪܬܐ. ܚܕ ܘܬܡܢܝܐ ܥܡܝܨܐ ܝܠܗ. ܐܝܐ ܡܐܝܟܐ ܝܠܗ؟ ܝܠܗܝ ܠܢ. ܝܗܝܒܐ. زين، ܚܕ، ܬܡܢܝܐ ܐܝܢܝ ܝܠܗ ܐܚܘܬܘܬܝܐ ܡܢܗ ܕܝܗ؟ ܐܪܒܥܐ. ܬܡܢܝܐ ܘܐܪܒܥܐ ܝܠܗ ܐܚܘܬܘܬܝܐ. لازم ܦܠܛܢ ܬܡܢܝܐ ܘܐܪܒܥܐ ܥܡܝܨܐ ܝܠܗ. زين، ܬܡܢܝܐ ܘܐܪܒܥܐ ܕܐܟܝ ܒܗܘܝ ܥܡܝܨܐ؟ ܒܚܙܚ ܚܕ ܐܘܪܚܐ ܡܢ ܕܚܕ. ܚܕ ܘܐܪܒܥܐ ܕܐܟܝ ܝܠܗ؟ ܝܠܗ ܥܡܝܨܐ. ܚܕ ܘܐܪܒܥܐ ܝܠܗ ܥܡܝܨܐ. ܛܒ ܡܘ ܝܠܗ ܐܢܐ ܬܪܝ ܥܡܝܨܐ؟ ܝܠܗ ܬܪܝ ܙܘܝ̈ܬܐ ܡܬܩܒܠܢ̈ܐ ܒܪܫܐ. ܝܠܗ ܡܬܩܒܠܢ̈ܐ. ܟܠ ܡܢܕܝ ܕܡܦܠܛܬ ܠܗ، ܟܠ ܦܠܛܐ ܕܗܘܐ ܠܘܟ، لازم ܡܚܙܬ ܥܠܬܐ ܕܝܗ ܡܘ ܝܠܗ، سبب. ܝܥܢܝ ܐܟܐ ܐܢܐ ܬܪܝ ܝܠܗ ܥܡܝܨܐ ܡܢ ܕܐܝܟܐ ܡܬܝܐ ܠܝ ܐܝܐ؟ ܝܗܝܒܐ، ܝܠܗܝ ܠܢ ܓܘ سؤال، ܝܠܗ ܒܐܡܪܐ ܐܢܐ ܬܪܝ ܝܠܗ ܥܡܝܨܐ. ܚܕ ܘܐܪܒܥܐ ܥܡܝܨܐ ܝܠܗ، ܒܣ لازم ܡܚܙܬ ܠܝ ܛܒ ܡܘ ܝܠܗ ܥܡܝܨܐ. ܝܠܗ ܡܬܩܒܠܢ̈ܐ ܒܪܫܐ. زين، ܐܢ ܕܝܠܗ ܚܕ ܘܬܡܢܝܐ ܥܡܝܨܐ ܘܚܕ ܘܐܪܒܥܐ ܥܡܝܨܐ، ܐܝ ܡܘ ܝܠܗ معنى ܕܝܗ؟ زين، ܝܡܨܢ ܐܡܪܢ ܐܝ ܚܕ ܒܫܩܠܢ، ܦܝܫܝ ܠܗ ܐܢܐ ܬܪܝ. ܬܡܢܝܐ ܘܐܪܒܥܐ ܝܠܗ ܥܡܝܨܐ، ܐܝ ܐܡܪܚ ܠܗ ܕܝܠܝܬܐ ܒܝܬܐ ܓܘ ܫܘܝܘܬܐ. خاصية التعدي في المساواة. ܐܢ ܕܝܠܗ ܚܕ ܘܬܡܢܝܐ ܥܡܝܨܐ، معنى ܕܝܗ ܐܝܬܠܗ ܚܕ ܡܫܘܚܬܐ. ܘܐܢ ܕܝܠܗ ܚܕ ܘܐܪܒܥܐ ܥܡܝܨܐ، ܐܦ ܐܝ معنى ܕܝܗ ܝܠܗ ܚܕ ܡܫܘܚܬܐ، معنى ܕܝܗ ܡܘ ܦܝܫܬܐ ܐܝ؟ ܐܦܢ ܬܪܝ ܝܠܗ ܚܕ ܡܫܘܚܬܐ. زين، ܬܡܢܝܐ ܘܐܪܒܥܐ ܡܘ ܙܘܝܬܐ ܝܠܗ؟ ܝܠܗ ܙܘܝܬܐ ܐܚܘܬܘܬܝܐ. ܐܢ ܕܝܠܗ ܙܘܝܬܐ ܐܚܘܬܘܬܝܐ، معنى ܕܝܗ ܬܪܝ ܬܪܝ ܡܘ ܦܝܫܝ؟ ܦܝܫܝ ܣܒܝܗ̈ܐ. ܠܡܕ ܣܒܝܗ̈ܐ ܝܠܗ ܡܢ ܡܝܡ. ܛܒ ܡܘ ܝܠܗ ܣܒܝܗ̈ܐ؟ ܗܦܟܐ ܚܘܝܢܝܬܐ ܙܘܝܬܐ ܐܚܘܬܘܬܝܐ. ܝܢ ܒܐܡܪܬ ܐܢ ܩܛܥ ܠܗ ܬܪܝܨܐ، ܬܪܝ ܬܪܝܨܐ ܓܘ ܝܕ ܫܘܝܐ، ܡܛܘܪܨ ܠܝ ܬܪܝ ܙܘܝܬܐ ܐܚܘܬܘܬܝܐ ܥܡܝܨܐ، ܬܪܝ ܬܪܝܨܐ، ܦܐܫ ܣܒܝܗܐ. ܐܝܬܠܢ ܐܕܒܝܬ، ܝܠܗܝ ܠܢ ܡܫܘܚܬܐ ܕܐܪܒܥܐ، ܬܪܝ ܣܡܟܬ ܝܬܪ 10، ܘܡܫܘܚܬܐ ܕܚܡܫܐ، ܬܠܬܐ ܣܡܟܬ ܒܨܪ 55. ܘܝܗܒ ܠܢ ܣܡܟܬ ܟܡܝܠܐ ܝܠܗ 65. ܡܪܐ ܡܒܝܢ ܡܢ ܕܐܢܐ ܝܗܝܒ̈ܬܐ ܕܝܠܗܝ ܠܗܝ، ܡܪܐ ܡܒܝܢ ܐܢ ܬܪܝ ܬܪܝܨܐ ܝܠܗ ܣܒܝܗ̈ܐ. ܡܢܕܝ ܩܕܡܝܐ ܒܚܙܚ ܐܢ ܙܘܝܬ̈ܐ ܕܝܠܗܝ ܠܗܝ ܐܝܢܝ ܝܠܗ، ܝܠܗ ܐܪܒܥܐ، ܝܠܗ ܚܡܫܐ. ܕܪܬ للرسم. ܐܪܒܥܐ ܘܚܡܫܐ ܡܘ ܙܘܝܬ̈ܐ ܝܠܗܝ؟ ܝܠܗ ܙܘܝܬ̈ܐ ܡܬܚܠܦܢ̈ܐ. ܐܢ ܕܝܠܗ ܡܬܚܠܦܢ̈ܐ، لازم ܕܐܟܝ ܗܘܝ ܩܕ ܡܒܝܢܢ ܐܢ ܬܪܝ ܬܪܝܨܐ ܝܠܗ ܣܒܝܗ̈ܐ؟ ܐܢ ܕܝܠܗ ܡܬܚܠܦܢ̈ܐ لازم ܗܘܝ ܫܘܝܐ. ܒܐܬܚ ܚܙܚ ܟܠ ܡܫܘܚܬܐ ܕܟܠ ܡܢ ܚܕ ܡܢܗ ܟܡܐ ܝܠܗ. ܡܫܘܚܬܐ ܕܐܪܒܥܐ ܝܠܗ ܬܪܝ ܣܡܟܬ ܝܬܪ 10. ܬܪܝ ܣܡܟܬ ܝܬܪ 10. ܣܡܟܬ ܐܝܬܠܝ، ܝܠܗܝ ܠܝ ܣܡܟܬ ܟܡܐ ܝܠܗ؟ ܡܚܠܦܢܗ ܒܕܘܟܬܐ ܕܝܗ. ܬܪܝ ܒܝܬ 65 ܝܬܪ 10. ܬܪܝ ܒܝܬ ܚܡܫܐ، 10، ܚܕ ܦܪܝܬܐ. ܬܪܝ ܒܝܬ ܐܫܬܐ، 12 ܘܚܕ، 13. ܝܬܪ 10. 103 ܝܬܪ 10، 140. ܕܪܚ. ܡܫܘܚܬܐ ܕܐܪܒܥܐ ܟܡܐ ܝܠܗ؟ ܝܠܗ 140. لازم ܡܫܘܚܬܐ ܕܚܡܫܐ ܟܡܐ ܦܠܛܐ ܩܕ ܗܘܝܐ ܐܢܐ ܬܪܝ ܣܒܝܗ̈ܐ؟ لازم ܐܦ ܐܝ ܦܠܛܐ 140. ܐܬܚ ܚܙܚ ܦܠܛܐ ܠܢ 140. ܬܠܬܐ ܣܡܟܬ ܒܨܪ 55. ܬܠܬܐ ܒܝܬ ܣܡܟܬ ܟܡܐ ܝܠܗ؟ 65 ܒܨܪ 55. ܬܠܬܐ ܒܝܬ ܚܡܫܐ، 15. ܚܕ ܦܪܝܬܐ. ܬܠܬܐ ܒܝܬ ܐܫܬܐ، 18. ܘܚܕ، 19. ܒܨܪ 55 ܡܨܠܚ ܠܗ. ܚܡܫܐ ܒܨܪ ܚܡܫܐ، ܬܫܥܐ ܒܨܪ ܚܡܫܐ، ܦܝܫܐ ܚܕ ܒܨܠܝܐ. ܐܝ ܡܢ ܕܗܝ ܫܪܝܐ ܕܫܪܝܢܐ ܡܫܘܚܬܐ ܕܐܪܒܥܐ ܘܚܡܫܐ. ܡܘ ܝܠܗ ܦܠܛܐ ܠܢ؟ ܡܫܘܚܬܐ ܕܐܪܒܥܐ ܫܘܝܐ ܝܠܗ ܡܫܘܚܬܐ ܕܚܡܫܐ. ܝܠܗ ܥܡܝܨܐ، ܝܠܗ 140 ܒ140. ܐܢ ܕܝܠܗ ܐܢܐ ܬܪܝ ܙܘܝܬ̈ܐ ܥܡܝܨܐ، ܝܠܗ ܬܪܝ ܙܘܝܬ̈ܐ ܐܚܘܬܘܬܝ̈ܐ. ܝܥܢܝ ܦܚܠܬܐ ܡܬܚܠܦܢ̈ܐ، ܐܢ ܕܝܠܗ ܡܬܚܠܦܢ̈ܐ ܥܡܝܨܐ ܡܥܢܝܐ ܕܝܢ ܬܪܝ ܬܪ̈ܝܨܐ ܕܐܟܝ ܒܗܘܝ؟ ܒܗܘܝ ܣܒܝܗ̈ܐ. ܠܡܕ ܣܒܝܗ̈ܐ ܡܢ ܡܝܡ. ܐܦ ܐܟܐ ܡܐ ܒܐܡܪܚ؟ ܗܦܟܐ ܡܚܘܝܢܝܬܐ ܙܘܝܬ̈ܐ ܠܐ ܐܚܘܬܘܬܝ̈ܐ، ܡܬܚܠܦܢ̈ܐ. ܐܘܐ ܝܗܘܐ ܛܘܦܣܐ ܕܝܗ. ܐܝܬܠܢ ܕܐܙܚ ܕܘܪܫܐ، ܛܘܦܣܐ ܕܬܠܬܐ. ܘܩܕܡܝܐ ܠܐ ܚܝܠܚ ܠܗ ܣܒܒ ܝܠܗ ܣܢܝܐ ܪܒܐ. ܚܪܫܐ ܠܝ ܗܝܒܝ ܠܘܟܘܢ ܡܫܘܚܬܐ ܕܐܪܒܥܐ ܘܬܡܢܝܐ ܝܠܗ ܥܡܝܨܐ. ܐܪܒܥܐ ܘܬܡܢܝܐ ܝܠܗ ܬܪܝ ܙܘܝܬ̈ܐ ܐܚܘܬܘܬܝ̈ܐ، ܡܥܢܝܐ ܕܝܗ ܐܢ ܬܪܝ ܬܪ̈ܝܨܐ ܒܗܘܝ ܣܒܝܗ̈ܐ. ܒܚܝܠܢܘܟܘܢ ܕܐܫܬܐ. ܒܐܡܪܐ ܡܦܠܚܝ ܗܝܘܬܐ ܘܗܦܟܐ ܕܡܚܘܝܢܝܬܐ ܩܕ ܡܒܝܢܬ ܟܕ ܠܡܕ ܣܒܝܗ̈ܐ ܡܢ ܡܝܡ. ܐܝܡܢ ܟܐ ܗܘܝ ܬܪܝ ܬܪ̈ܝܨܐ ܣܒܝܗ̈ܐ؟ ܥܕܢܐ ܠܗ ܚܕܐ ܓܗܐ ܐܚܪܬܐ ܒܐܡܪܢ، ܟܐ ܗܘܝ ܬܪܝ ܬܪ̈ܝܨܐ ܣܒܝܗ̈ܐ ܐܝܡܢ ܕܗܘܐ ܠܝ ܬܪܝ ܙܘܝܬ̈ܐ ܐܚܘܬܘܬܝ̈ܐ ܥܡܝܨܐ، ܝܢ ܬܪܝ ܙܘܝܬ̈ܐ ܡܬܚܠܦܢ̈ܐ ܥܡܝܨܐ، ܝܢ ܬܪܝ ܙܘܝܬ̈ܐ ܓܘܝܐ ܡܬܓܡܪܢ̈ܐ. ܡܘ ܝܠܗ ܡܥܢܝܐ ܕܡܬܓܡܪܢ̈ܐ؟ ܟܘܢܫܐ ܗܘ 180. ܐܟܐ ܝܠܗ ܗܝܒܝ ܠܝ ܙܘܝܬܐ ܕܬܪܝ ܝܠܗ ܐܪܒܥܐ ܣܡܟܬ، ܘܙܘܝܬܐ ܕܚܡܫܐ ܝܠܗ ܬܪܝ ܣܡܟܬ. ܒܐܙܚ ܠرسم، ܚܙܚ ܬܪܝ ܣܡܟܬ ܡܘ ܙܘܝܬ̈ܐ ܝܠܗ، ܝܠܗ ܐܚܘܬܘܬܝ̈ܐ، ܡܬܚܠܦܢ̈ܐ ܠܘ ܓܘܝܐ؟ ܬܪܝ ܘܣܡܟܬ ܝܠܗ ܬܪܝ ܙܘܝܬ̈ܐ ܓܘܝܐ. ܡܥܢܝܐ ܕܟܘܢܫܐ لازم ܟܡܐ ܗܘܐ؟ ܗܘ 180. ܒܐܙܚ ܦܠܛܚ ܠܡܫܘܚܬܐ ܕܟܠ ܚܕ ܡܢܗ ܟܡܐ ܝܠܗ. ܐܪܒܥܐ ܣܡܟܬ. ܣܡܟܬ ܟܡܐ ܝܠܗ؟ ܝܠܗ ܗܝܒܝ ܠܢ 30. ܡܚܠܦܚ ܠܗ ܕܘܟܬܐ ܕܣܡܟܬ. ܐܪܒܥܐ ܒܝܬ 30. ܐܪܒܥܐ ܒܝܬ 30، 120. ܐܝ ܡܫܘܚܬܐ ܕܬܪܝ. ܒܐܙܚ ܡܫܘܚܬܐ ܕܚܡܫܐ ܟܡܐ ܝܠܗ؟ ܝܠܗ ܬܪܝ ܣܡܟܬ. ܬܪܝ ܒܝܬ، ܐܦ ܐܟܐ ܣܡܟܬ ܗܪ ܡܘ ܡܚܠܦܚ ܠܗ؟ ܡܚܠܦܚ ܠܗ ܒ30. ܬܪܝ ܒܝܬ 30، 60. ܚܕܟܡܐ ܡܢܘܟܘܢ ܒܐܬܝ ܠܐܟܐ ܒܐܡܪܝ ܗܘ ܐܢܐ ܠܐ ܦܠܛ ܠܝ ܫܘܝܐ، ܡܥܢܝܐ ܕܝܗ ܓܠܛܐ ܝܠܗ. ܝܢ ܬܪܝ ܬܪ̈ܝܨܐ ܠܐ ܝܠܗ ܣܒܝܗ̈ܐ. ܐܟܐ ܠܐ ܚܕܪܐ ܕܡܦܠܛܚ ܠܗ ܫܘܝܐ. ܐܟܐ ܟܘܢܫܐ لازم ܗܘ 180. ܡܫܘܚܬܐ ܕܬܪܝ ܝܬܝܪ ܡܫܘܚܬܐ ܕܚܡܫܐ، ܫܘܐ 180. ܡܫܘܚܬܐ ܕܬܪܝ ܟܡܐ ܝܠܗ؟ 120. ܡܫܘܚܬܐ ܕܚܡܫܐ، 60. 120 ܝܬܝܪ 60 ܝܠܗ 180. ܝܥܢܝ ܡܫܘܚܬܐ ܝܠܗ 180، ܝܥܢܝ ܟܘܢܫܐ ܕܙܘܝܬܐ ܬܪܝ، ܙܘܝܬܐ ܚܡܫܐ ܝܠܗ 180. ܐܝܕܢ ܕܗܘܐ ܟܘܢܫܐ ܕܙܘܝܬܐ 180، ܡܥܢܝܐ ܕܝܗ ܐܢ ܬܪܝ ܬܪ̈ܝܨܐ ܕܐܟܝ ܝܠܗ؟ ܝܠܗ ܣܒܝܗ̈ܐ. ܐܡܪܬ ܠܢ ܡܢ ܡܝܡ. ܐܟܐ ܗܦܟܐ ܡܚܘܝܢܝܬܐ ܙܘܝܬܐ ܓܘܝܐ. ܒܥܕܢܐ ܠܘܟܘܢ ܚܕܟܡܐ على السريع. ܐܝܡܢ ܟܐ ܗܘܝ ܬܪܝ ܬܪ̈ܝܨܐ ܣܒܝܗ̈ܐ، ܐܝܡܢ ܟܐ ܗܘܝ ܬܪܝ ܬܪ̈ܝܨܐ ܣܒܝܗ̈ܐ، ܐܝܕܢ ܕܗܘܐ ܠܝ ܬܪܝ ܙܘܝܬ̈ܐ ܡܬܚܠܦܢ̈ܐ ܥܡܝܨܐ، ܬܪܝ ܙܘܝܬ̈ܐ ܐܚܘܬܘܬܝ̈ܐ ܥܡܝܨܐ، ܝܢ ܬܪܝ ܙܘܝܬ̈ܐ ܓܘܝܐ ܠܚܕ ܨܘܒܐ ܕܬܪܝܨܐ، ܗܘܝ ܡܬܓܡܪܢ̈ܐ، ܝܥܢܝ ܟܘܢܫܐ 180. ܐܘܐ ܝܗܘܐ ܛܘܦܣܐ ܬܪܝ، ܘܐܝܬܠܢ ܕܘܪܫܐ ܚܕ ܐܚܪܢܐ، ܡܨܝܬܘܢ ܡܓܪܒܝܬܘܢ ܓܢܘܟܘܢ ܚܝܠܝܬܘܢ ܠܗ. ܦܝܫܐ ܠܢ ܛܘܦܣܐ ܕܐܪܒܥܐ. ܛܘܦܣܐ ܕܐܪܒܥܐ ܐܝܬܠܢ ܣܬܬܐ. ܫܒܝܗܘܬܐ ܕܛܪܝܣܐ. ܛܘܦܣܐ ܕܐܪܒܥܐ ܡܦܚܠܬܐ ܝܠܗ ܬܠܬܐ ܐܘܐ. ܝܠܗ ܣܬܬܐ ܕܫܒܝܗܘܬܐ ܕܛܪܝܣܐ. ܝܗܒܠܢ ܐܢ ܬܪܝ ܛܪ̈ܝܣܐ ܝܠܗ ܫܒܝܗ̈ܐ، ܝܥܢܝ ܐܦܢ ܐܝ ܠܐ ܝܗܒܠܗ ܠܝ، ܐܟܐ ܝܠܗ ܡܒܝܘܢܐ ܡܢ ܕܐܢ ܬܪܝ ܣܗܡ̈ܐ، ܐܢ ܬܪܝ ܛܪ̈ܝܣܐ ܝܠܗ ܫܒܝܗ̈ܐ. ܠܡܕ ܡܝܡ ܝܠܗ ܫܒܝܗ̈ܐ، ܘܝܗܒܠܢ ܚܕ ܘܬܠܬܐ ܝܠܗ ܥܡܝܣܐ. ܡܘ ܛܠܒܐ ܡܢܢ؟ ܝܠܗ ܛܠܒܐ ܡܢܢ ܐܢ ܬܪܝ ܛܪ̈ܝܣܐ ܫܒܝܗ̈ܐ، ܟܦ ܘܨܕܐ. ܕܐܟܝ ܡܒܝܢܚ ܠܗ ܐܢ ܬܪܝ ܛܪ̈ܝܣܐ ܫܒܝܗ̈ܐ؟ ܐܚܢܢ ܒܥܒܕܚ اعتماد ܕܝܢ ܡܐ ܒܗܘܐ؟ ܒܗܘܐ ܐܚܢܢ ܡܪܟܙܚ ܠܝܗܝܒܐ ܘܠܗܦܟܐ ܕܡܚܘܝܢܝܬܐ، ܝܥܢܝ ܡܚܘܝܢܝܬܐ ܕܐܝܬܠܢ. ܐܝܬܠܢ ܚܕ ܘܬܠܬܐ ܥܡܝܣܐ ܝܠܗ. ܗܝ ܡܢ ܕܐܝܟܐ؟ ܝܗܝܒܐ. ܚܕ ܘܬܠܬܐ ܥܡܝܣܐ ܝܠܗ. ܘܐܝܬܠܢ ܠܡܕ ܡܝܡ ܫܒܝܗܐ ܝܠܗ. ܠܡܕ ܫܒܝܗܐ ܝܠܗ ܡܢ ܡܝܡ. ܐܦ ܐܟܐ ܝܗܝܒܐ. ܐܢ ܕܝܠܗ ܠܡܕ ܡܝܡ ܫܒܝܗܐ، ܡܚܙܘ ܠܢ ܐܝ ܙܘܝܬܐ ܘܐܝܐ. ܐܢܐ ܡܘ ܙܘܝܬܐ ܝܠܗ؟ ܐܢܐ ܝܠܗ ܙܘܝܬܐ ܐܚܘܬܘܬܝܐ. ܐܡܪܚ ܚܕ ܘܬܪܝ ܥܡܝܣܐ ܝܠܗ. ܬܡܐ ܠܗ ܥܡܝܣܐ. ܐܟܐ ܡܐ ܝܠܗ؟ ܐܟܐ ܝܠܗ ܚܬܬܐ ܙܘܝܬܐ ܐܚܘܬܘܬܝܐ. ܐܢ ܩܛܥ ܠܗ ܛܪܝܣܐ ܬܪܝ ܛܪ̈ܝܣܐ ܫܒܝܗ̈ܐ، ܟܠ ܡܢ ܬܪܝ ܙܘܝܬܐ ܐܚܘܬܘܬܝܐ ܥܡܝܣܐ ܝܢܐ. ܦܐ ܐܘ ܛܪܝܣܐ ܝܠܗ، ܐܢܐ ܬܪܝ ܝܠܗ ܩܛܥ ܠܗ ܝܠܗ ܫܒܝܗܐ، ܣܒܒ ܝܠܗ ܝܗܒܠܢ ܫܒܝܗܐ، ܡܥܢܐ ܕܐܢ ܬܪܝ ܙܘܝܬܐ ܕܐܟܝ ܒܗܘܝ؟ ܒܗܘܝ ܥܡܝܣܐ. ܐܝܬܠܢ ܚܕ ܘܬܠܬܐ ܥܡܝܣܐ ܘܚܕ ܘܬܪܝ ܥܡܝܣܐ، ܐܟܐ ܡܐ ܝܠܗ ܡܥܢܝܐ ܕܝܗ؟ ܬܪܝ ܘܬܠܬܐ ܥܡܝܣܐ ܝܠܗ. ܐܝ ܐܡܪܚ ܠܗ ܕܝܠܝܬܐ ܕܦܝܬܐ ܓܘ ܫܘܝܘܬܐ. خاصية التعدي في المساواة. ܬܪܝ ܘܬܠܬܐ. زين، ܥܠ ܕܐܢܐ ܬܪܝ ܛܪ̈ܝܣܐ، ܐܚܢܝ ܒܥܝܚ ܐܢܐ ܬܪܝ ܛܪ̈ܝܣܐ ܗܘܝ ܫܒܝܗ̈ܐ. ܐܝܡܢ ܒܗܘܝ ܫܒܝܗ̈ܐ؟ ܐܝܡܢ ܕܗܘܝ ܠܗ ܬܪܝ ܙܘܝܬܐ ܐܚܘܬܘܬܝܐ ܥܡܝܣܐ، ܝܢ ܬܪܝ ܡܬܚܠܦܢ̈ܐ ܥܡܝܣܐ. ܐܢܐ ܬܪܝ ܙܘܝܬܐ ܥܠ ܕܐܢܐ ܬܪܝ ܛܪ̈ܝܣܐ ܡܘ ܙܘܝܬܐ ܝܠܗ؟ ܝܠܗ ܙܘܝܬܐ ܐܚܘܬܘܬܝܐ. ܐܢ ܡܦܠܛܚ ܠܗ ܥܡܝܣܐ ܡܥܢܝܐ ܕܝܗ ܡܐ ܝܠܗ ܐܟܐ؟ ܝܠܗ ܐܝܬܠܢ ܟܦ ܫܒܝܗܐ ܝܠܗ ܡܢ ܨܕܐ. ܬܡܐ ܐܟܐ ܐܝܬܠܢ ܗܦܟܐ ܡܚܘܝܢܝܬܐ ܙܘܝܬܐ ܐܚܘܬܘܬܝܐ. ܐܝܬܠܢ ܕܘܪܫܐ ܠܛܘܦܣܐ ܕܐܪܒܥܐ. ܕܫܒܥܐ. ܝܗܝܒܐ. ܕܝܠܗ ܡܢ ܟܦ. ܘܗܝܘܝ ܠܢ 4، ܡܝܨܐ ܝܠܗ ܡܢ 9. ܛܠܝܒܐ، ܟܦ، ܣܒܝܗ، ܨܕ. ܢܘܢ، ܟܦ، ܨܕ. ܚܕ، ܬܪܝ. ܐܟܐ ܗܝܘܝ ܠܢ ܢܘܢ ܘܟܦ ܝܠܗ ܣܒܝܗܐ. ܐܢܐ ܝܠܗ ܣܒܝܗܐ ܘܗܝܘܝ ܠܢ 4 ܘ9 ܝܠܗ ܥܡܝܨܐ. ܡܠ ܛܠܒܐ ܨܕܐ ܘܟܦ ܗܘܝ ܥܡܝܨܐ، ܗܘܝ ܣܒܝܗܐ. ܐܢܐ ܬܪܝ ܬܪ̈ܝܨܐ ܗܘܝ ܣܒܝܗܐ. ܐܟܐ ܡܪ ܗܝܘܝ ܠܢ ܡܐ ܓܘ سؤال ܝܠܗ ܐܢܐ ܬܪܝ ܡܚܙܘܝ ܠܢ. فܐܢܐ ܐܝ ܥܕܢܐ ܕܐܝ ܫܩܠ ܠܢ ܐܝܐ 9 ܡܢ 8 ܝܠܗ ܙܘܝܬܐ ܡܬܚܠܦܢܐ. ܝܥܢܝ لازم ܡܒܝܢܢ ܐܢܐ ܬܪܝ ܙܘܝܬܐ ܝܠܗ ܥܡܝܨܐ، ܐܘ 9 ܡܢ 5 ܝܠܗ ܙܘܝܬܐ ܐܟܘܬܘܬܝܐ. لازم ܐܦ ܐܢ ܬܪܝ، ܝܢ ܦܠܛܢ 9 ܘ5 ܥܡܝܨܐ ܐܟܘܬܘܬܝܐ، ܝܢ ܦܠܛܢ 9 ܘ8 ܥܡܝܨܐ ܡܬܚܠܦܢܐ. ܘܕܪܣܬ ܝܠܗ، ܝܥܢܝ ܡܢܝܗܝ ܕܡܦܠܛܝܬܘܢ ܦܠܛܐ ܠܘܟܘܢ ܐܢܐ ܬܪܝ ܬܪ̈ܝܨܐ ܣܒܝܗܐ. ܒܐܬܚ ܐܟܐ ܐܝ ܥܕܢܐ ܕܦܠܛܢ 9 ܡܢ 8 ܝܢ 9 ܡܢ 5، ܒܚܙܚ ܐܣܘܪ ܕܗܝ 5 ܘ8 ܡܢ 4 ܡܠܐ، ܣܒܒ ܝܠܗ ܗܝܘܝ ܠܝ 4 ܡܢ 9 ܥܡܝܨܐ. ܥܠܬ. ܡܠ ܗܝܘܝ ܠܢ ܠܐܟܐ ܢܘܢ، ܢܘܢ ܣܒܝܗܐ ܝܠܗ ܡܢ ܟܦ. ܐܝ ܗܝܘܐ. ܐܢ ܕܝܢ ܢܘܢ ܣܒܝܗܐ ܡܢ ܟܦ، ܐܟܐ ܠܐ ܡܪܟܙܚ ܠܕܐܢܝ ܙܘܝܬܐ، ܐܢܐ ܟܠܗ ܙܘܝܬܐ ܝܠܗ، ܝܥܢܝ ܠܐ ܐܬܝܢ ܟܠܗ ܐܢܐ ܫܩܠܢ. ܐܝܢܝ ܝܠܗ ܐܣܝܪܐ ܡܢ ܕܐܢܐ ܬܪ̈ܝܨܐ، ܝܥܢܝ ܗܝܘܝ ܡܚܙܘܝ ܠܘܟܘܢ ܓܘ سؤال. 4. ܐܢ ܕܝܢ ܢܘܢ ܘܟܦ ܣܒܝܗܐ، ܐܢ ܕܝܠܗ ܣܒܝܗܐ، معناه ܕܝܗ ܟܠ ܙܘܝܬܐ ܐܟܘܬܘܬܝܐ ܥܡܝܨܐ ܝܠܗ، ܘܟܠ ܙܘܝܬܐ ܡܬܚܠܦܢܐ ܥܡܝܨܐ ܝܠܗ. ܐܟܐ 4 ܘ5 ܝܠܗ ܬܪܝ ܙܘܝܬܐ ܡܬܚܠܦܢܐ. معناه ܕܝܗ ܥܡܝܨܐ ܒܗܘܝ. ܐܡܪܚ 4 ܡܢ 5. ܐܝ ܬܡܐ ܚܘܝܢܝܬܐ، ܙܘܝܬܐ ܡܬܚܠܦܢܐ. ܐܚܢܝ 4 ܘ5 ܐܟܐ ܡܦܠܛܐ ܠܢ ܥܡܝܨܐ، ܘܓܘ سؤال 4 ܘ5 ܡܪ ܗܝܘܝ ܠܗ؟ ܝܠܗ ܥܡܝܨܐ. 4 ܘ9. ܐܝ ܣܒܒ ܡܠܐ ܗܝܘܐ. ܐܦ ܐܟܐ ܝܠܗ ܗܝܘܝ ܠܢ. 4 ܘ5، 9 ܝܠܗ ܥܡܝܨܐ. لأن ܐܢ 4 ܘ5 ܗܘܝ ܥܡܝܨܐ، ܘ4 ܘ9 ܝܠܗ ܥܡܝܨܐ، معناه ܝܠܗ 5 ܘ9 ܡܠܐ ܒܗܘܝ ܥܡܝܨܐ. ܐܝ ܝܠܗ ܕܝܠܝܬܐ. ܚܙܘ ܟܡ ܕܝܬ ܟܬܒܝܬܘܢ ܠܗ، ܒܟܬܒܝܬܘܢ ܠܗ ܐܠܬܐ ܕܒܝܬܐ ܓܘ ܫܘܝܘܬܐ. خاصية تعدي في المساواة. ܕܪܚ ܠܐܟܐ ܐܢܐ 5 ܘ9 ܡܐ ܙܘܝܬܐ ܝܠܗ؟ ܥܠ ܕܐܢ ܬܪܝ ܬܪ̈ܝܨܐ ܝܠܗ ܙܘܝܬܐ ܐܟܘܬܘܬܝܐ. ܐܢ ܕܝܠܗ ܙܘܝܬܐ ܐܟܘܬܘܬܝܐ، معناه ܕܐܢ ܬܪܝ ܬܪ̈ܝܨܐ ܡܐ ܒܗܘܝ؟ ܒܗܘܝ ܣܒܝܗܐ. ܡܢ ܨܕ. ܐܝ ܬܡܐ ܗܦܟܐ ܡܚܘܝܢܝܬܐ ܕܚܬܬܐ ܙܘܝܬܐ ܐܟܘܬܘܬܝܐ. ܟܠ ܡܢܕܝ ܡܪܢ ܕܟܬܒܝܬܘܢ ܠܗ، ܟܬܒܝܬܘܢ ܒܪܩܘܒܠ ܕܝܗ، ܐܠܬܐ ܕܝܗ ܡܠܐ. ولازم ܦܪܩܝܬܘܢ ܒܝܢ ܚܘܝܢܝܬܐ ܘܗܦܟܐ ܕܝܗ، ܝܥܢܝ ܚܬܬܐ ܘܗܦܟܐ ܕܝܗ. ܐܕܝܘܡ ܦܪܩܝ ܠܕܪܣܢ ܗܠ ܕܐܟܐ، ܘܐܝܬ ܠܘܟܘܢ ܡܐܟ ܕܐܡܪܢ ܕܘܪܫܐ ܐܚܪܢܐ ܡܨܝܬܘܢ ܫܪܝܬܘܢ ܠܗ. ܕܪܣܐ ܕܡܪܝܐ ܡܢܬܐ ܒܫܩܠܚ ܐܝܟܢܝܘܬܐ ܕܥܡܝܨܘܬܐ 3، 5، 2، ܘܗܘܝܬܘܢ ܒܣܝܡ̈ܐ.